རྒྱ་གར་པཎ་ཆེན་བོད་ལ་བཀའ་དྲིན་ཆེ། པདྨ་འབྱུང་གནས་སྐུ་ལ་འདས་འཁྲུངས་མེད། ད་ལྟ་ལྷུན་གྲུབ་སྲིད་པའི་ཁ་གནོན་མཛད། ཨོ་རྒྱན་རིན་པོ་ཆེ་ལའང་ཕྱག་འཚལ་ལོ། ནང་པ་ཆོས་སྐུལ་ཚོགས་པའི་ཀ་བཞུགས་སེ་ཡོད་མཁན་གཟིགས་མོ་པ་ལྷན་རྒྱས་ལ་ཏེ་ནེ་དེ་རིང་དང་ཏེ་ནེ་མདང་དང་དེ་རིང་ཏེ་ནེ་ང་ཞ་དྲིན་ཅན་རྩ་བའི་བླ་མ་སྐྱབས་རྗེ་ཆོས་སྐྱོང་དཔལ་དགའ་རིན་པོ་ཆེའི་སྐུ་མདུན་ནི་ཕོ་བྲང་ཏེ་ནེ་རྣལ་འབྱོར་གླིང་ང་ཏེ་ནེ་ནང་པ་ཆོས་སྐུལ་ཚོགས་པའི་ཕྱོགས་ནེ་ལོ་གཞུང་ཙོགས་ལ་ཏེ་ནེ་ད་ལོ་ཏེ་ནེ་ཡང་ང་ཏང་ལག་བཙུགས་400ཞིག་ཏེ་ནེ་རྣལ་འབྱོར་གླིང་ང་ནང་པ་ཆོས་སྐུལ་ཚོགས་པའི་ཕྱོགས་ནེ་བཙུགས་ཡིན་ཅིག་རང་ཡིན། ཏེ་ནེ་མདང་དང་དེ་རིང་གཉིས་ཀ་ཏེ་ནེ་ང་ཞའི་ལག་བཙུགས་བཙུགས་ཅེས་སི་སྐུལ་མ་ནང་བཞིན་ཏེ་ནེ་མདང་ང་ཞ་ཧ་ལམ་250ཞིག་བཙུགས་ཚར། ཏེ་ནེ་དེ་རིང་ང་ཏང་170ཞིག་ལག་བཙུགས་བཙུགས་ག་མཛད་དེ་ཡིན། ཏེ་ནེ་ནང་པ་ཆོས་སྐུལ་ཚོགས་པའི་མེམ་བར་ལྷན་རྒྱས་སི་ཕྱོགས་ནེ་ཡང་ཏེའུ་མེད་པའང་ཏེ་ནེ་ཨི་ཀ་ང་ཏང་ཁོང་རྒྱ་གར་པ་ཏེ་ནེ་ང་ཏང་ཀུ་ལི་ཁྱོངས་ཏེ་ཏེ་ནེ་ཁོང་ཡང་རོགས་ལེན་ཏེ་ཏེའུ་མེན་པ་ཏེ་ནེ་ང་ཏང་རྣལ་འབྱོར་གླིང་ཚོགས་པའི་ཕྱོགས་ནང་ཏེ་ནེ་ཁོང་ཆོས་གྲོགས་ཚོགས་པའི་མེམ་བར་མང་པོ་ཞིག་ཡོངས་ཏེ་ཏེ་ནེ་ཨི་ཀ་ཡ་ཏོ་བཅོས་ཏེ་ལག་བཙུགས་མ་མང་པོ་ཞིག་ང་ཏང་བཙུགས་ཏེ་ཡིན། ཏེ་ནེ་ཉེ་ཞ་ཚང་མ་ཐུགས་རྒྱུས་ཡིན་ནོག། ནང་པ་ཆོས་སྐུལ་ཚོགས་པའི་ཏེ་ནེ་ང་ཏང་ལོ་གཞུང་ང་ཏང་རྣལ་འབྱོར་གླིང་ང་ཏེ་ནེ་ན་ནིང་ང་ཞའི་ཀུ་ཤུ་དང་ཅུ་ལི་ང་ཞའི་ཧ་ལམ་བུ་ཏྲ་35ཞིག་ཏེ་ནེ་ང་ཞའི་བཙུགས་པིན། ཏེ་ནེ་ཏེའོ་སང་སྔན་ལ་ཏེ་ནེ་ང་ཏང་ཡང་ལོ་གཞུང་ཙོགས་ལ་ང་ཞའི་འཆར་གཞི་ནང་བཞིན་ཏེ་ནེ་ལག་བཙུགས་བཙུགས་ཅེས་ལ་ཏེ་ནེ་རྩ་བའི་བླ་མ་ང་ཞའི་བཀའ་འདྲི་ཕུལ་པིན། ཏེ་ནེ་རྩ་བའི་བླ་མའི་ཕྱོགས་ནེ་ཏེ་ནེ་ང་ཏང་གུ་རུ་ལྷ་ཁང་བཞེངས་ཅེས་ལ་ཏེ་ནེ་ཞལ་འདེབས་པོ་སལ་ན་རྒྱས་པ་དྲག་མོལ་ཏེ་ཏེ་ནེ་ང་ཞའི་ཏེའུ་ཞལ་འདེབས་སི་ཚུལ་ལ་པེ་ནེ་བོ་ཉེ་ཞ་སྦྱིན་བདག་ལྷན་རྒྱས་སི་སལ་ཁན་ནི་ཆུ་ཐིགས་ཀྱི་འབྲེལ་པ་བོ་ཏེ་ནེ་ང་ཞའི་20000ཕུལ་པིན། ཏེ་ནེ་ད་ལོ་ཡང་ཏེ་ནེ་ང་ཏང་རྩ་བའི་བླ་མ་བཀའ་འདྲི་ཕུལ་ཏེ་ཏེ་ནེ་ང་ཞའི་ལག་བཙུགས་ལོ་གཞུང་དང་ཙོགས་ལ་ཏེ་ནེ་ང་ཞའི་ཡང་ལག་བཙུགས་བཙུགས་ཅེས་ལ་ཞུ་བ་ཕུལ་ཁན་ནང་བཞིན་ཏེ་ནེ་རྩ་བའི་བླ་མའི་བཀའ་ནང་བཞིན་ཏེ་ནེ་ང་ཏང་ད་ལོ་ཡང་ཏེ་ནེ་ང་ཞའི་ལག་བཙུགས་ཀའོ་སེལ་ཅང་ང་ཞའི་སྟོག་ཡུལ་ནེ་ཁྱོངས་ཏེ་ཏེ་ནེ་དག་ས་ཨི་ཀ་རྣལ་འབྱོར་གླིང་ང་བཙུགས་ཡིན་ཡོད། ཏེ་ནེ་ཏེའོ་ཉེ་ཞ་ལྷན་རྒྱས་ལ་ཙ་པིག་སྦྱིན་བདག་ལྷན་རྒྱས་ལ་ཏེ་ནང་ནང་དམིགས་བསལ་དུ་ཏེ་ནེ་འཕྲོད་འཛིན་ཅིག་གི་ཚུལ་ལ་ང་ཞའི་ཨི་ཀ་སྤྱི་ཚོགས་དྲ་རྒྱའི་ཀ་སྟན་ཏེ་ཡིན། ཏེ་ནེ་ཏེའོ་མེན་པ་གཞན་ང་ཞ་སྟན་དགོས་ཤེས་ཤིག་དང་ཡུ་ངོམ་དགོས་ཤེས་ཤིག་དང་ཏེ་ནེ་ང་ཞ་སྐད་གྲགས་ཆ་ཅེས་ཤིག་དང་ཏེ་ནེ་ང་ཞའི་དྲག་པོ་ཐེ་ཅེས་ཤིག་གི་ཕི་ཡ་མེན། ཏེ་ནེ་ཉེ་ཞ་ཚང་མ་ཐུགས་རྒྱུས་ཡིན་ནོག། ཏེ་ནེ་ང་ཏང་ནང་པ་ཆོས་སྐུལ་ཚོགས་པའི་སྦྱིན་བདག་ལྷན་རྒྱས་ཏེ་ནེ་ང་ཏང་སྤྱི་ཚོགས་དྲ་རྒྱ་བརྒྱུད་དེ་སྦྱིན་བདག་མ་མང་པོ་ཞིག་བཞུགས་ཡོད་དེ་ནོག། ཏེ་ནེ་ཏེ་སྦྱིན་བདག་ལྷན་རྒྱས་ལ་ང་ཏང་ཁོང་བཀའ་དྲིན་ཅན་གུན་ནིས་ང་ཏང་ཨི་ཀ་སྦྱིན་པ་སལ་ལ་ནོག། ནང་པ་ཆོས་སྐུལ་ཚོགས་པའི་ཨེ་ཀའུན་ཊི་ནང་ང་ང་ཏང་རྒྱ་མཚོ་ཆུ་ཐིགས་ཀྱི་འབྲེལ་པ་སལ་ལ་ནོག། ཏེ་ནེ་ཏེ་རྒྱ་མཚོ་ཆུ་ཐིགས་ཀྱི་འབྲེལ་པ་གུན་ཏེ་ནེ་ང་ཏང་100་200་1000་2000གུན་ཏེ་ནེ་ང་ཞའི་བསྡོམས་ཏེ་ཏེ་ནེ་ཧ་ལམ་15000་ཏེ་ནེ་ང་ཏང་ཨི་ཀ་ལག་བཙུགས་ཉོས་ཏེ་ཡ་ཏེའོ་མེན་པ་ཏེ་ནེ་ང་ཏང་ཡང་གུ་རུ་ལྷ་ཁང་བཞེངས་ཅེས་ཡོད་ནང་ཏེ་ནེ་ང་ཏང་མར་མེ་སྨོན་ལམ་ཞུ་ཅེས་ཡོད་ནང་ཡང་ཏེའོ་མེན་པ་ཏེ་ནེ་ང་ཏང་ཨི་ཀ་དེ་ཡག་ཏེ་ནེ་ང་ཏང་སྐུ་འདྲ་བཞེངས་ཅེས་ཡིན་མོལ་ལ་རག། ཏེ་ནེ་ཏེ་ནང་ཏེ་ནེ་ཞལ་འདེབས་ང་ཏང་ཕུལ་ལེ་ཡིན། ཉེ་ཞ་ཚང་མ་ཏེ་ནེ་སྤྱི་ཚོགས་དྲ་རྒྱའི་ཀ་ང་ཞའི་འཕྲོད་འཛིན་ཕུལ་ཏེ་ཡིན། ཏེ་ནེ་ཏེ་ནའོ་ཙོགས་ལ་ཏེ་ནེ་ཨི་བོའང་ཏེ་ནེ་ང་ཞའི་དེ་རིང་ཨི་བརྙན་ཐུང་བོ་ཅོ་ཅེས་སི་ཏེ་ནེ་ང་ཞའི་དོན་དག་པོ་ཏེ་ནེ་ང་ཞའི་ཉེ་ཞ་སྦྱིན་བདག་ལྷན་རྒྱས་ང་ཏང་རྒྱ་མཚོ་ཆུ་ཐིགས་ཀྱི་འབྲེལ་པ་སལ་ཁན་ནི་ཏེ་ནེ་ཉེ་ཞ་སྦྱིན་བདག་ལྷན་རྒྱས་ལ་འཕྲོད་འཛིན་ཅིག་གི་ཚུལ་ལ་ང་ཞའི་ཕུལ་ཏེ་ཡིན། ཏེ་ནེ་ཏེའོ་ཉེ་ཞ་ཚང་མའི་ཐུགས་ལ་ཨི་བོ་དགོངས་ས་མ་མཛད། ཏེ་ནེ་ཨི་བོ་ཧ་ལ་ང་ཏང་མ་དྲ་རྒྱ་གུན་ནི་ཀ་བཀྲམ་འདུག། ཏེ་ནེ་ད་སྐད་གྲགས་ཆ་ཅེས་སི་ཕི་ཡ་ཡིན་ན་ཡ་ང་ཏང་ངོམ་ཅེས་སི་ཕི་ཡ་ཡིན་ན་ཏེ་ནེ་ཏེ་ཟུག་ཐུགས་ལ་དགོངས་ས་མ་མཛད། ཏེ་ནེ་ཨི་བོ་ཏེ་ནེ་ང་ཏང་ཙམ་ཞིག་ནང་པ་ཆོས་སྐུལ་ཚོགས་པའི་ཏེ་ནེ་དག་ས་དུས་རབས་21པའི་ཏེ་ནེ་ང་ཏང་དྲ་རྒྱའི་ཚིར་ཀ་ནང་བཞིན་ཏེ་ནེ་ཏེ་དྲ་རྒྱའི་ཚིར་ཀ་གུན་ནི་ཀ་གསུང་ཆོས་སལ་ཅེས་དང་ཏེ་ནེ་ཉེ་ཞ་བཀའ་དྲིན་ཅན་གུན་ནི་ཞལ་འདེབས་སལ་ཅེས་དང་ཏེ་ནེ་ཁོང་དགེ་བའི་བཤེས་གཉེན་བཀའ་དྲིན་ཅན་གུན་ནི་ང་ཏང་གསུང་ཆོས་སལ་ལེ་ནོག། ཡ་ཕེས་བུག་བརྒྱུད་དེ་ང་ཏང་ཝཊས་ཨེབ་ཚོགས་པ་གུན་བརྒྱུད་དེ་ང་ཏང་གསུང་ཆོས་སལ་ལེན་ཡོད་དེ་ནོག། ཏེ་ནེ་ཏེ་ནའོ་ཙོགས་ལ་ཏེ་ནེ་ཉེ་ཞ་སྦྱིན་བདག་ལྷན་རྒྱས་སི་སང་ཏེ་ནེ་རྒྱ་མཚོ་ཆུ་ཐིགས་ཀྱི་འགྲེལ་པ་ང་ཞ་འི་སྤྱི་ཚོགས་དྲ་རྒྱ་བརྒྱུད་དེ་སལ་ལེན་ཡོད་དེ་ནོག་ཡ་ལེ། ཏེ་ནེ་ཏེ་སྦྱིན་བདག་ལྷན་རྒྱས་ལ་འིའུ་འཕྲོད་འཛིན་ཅིག་གི་ཚུལ་ལ་ང་ཞའི་ཙ་པིག་སལ་ཏེ་ཨིན། ཏེ་ནེ་ཉེ་ཞའི་འིའུ་ཐུགས་ལ་དགོངས་ས་མ་ཟད་ཏེ་ནེ་སྐད་གྲགས་ཆ་ཅེས་དང་ངོམ་ཅེས་དང་དྲག་པོ་ཐེ་ཅེས་ཏེ་ནེ་ཏེ་ཟུག་ཅང་མན། ཇུ་ཇུ་བཀའ་དྲིན་ཆེ། སྦྱིན་བདག་ལྷན་རྒྱས་ཏེ་ནེ་ཉེ་ཞའི་ཙམ་ཞིག་ཆུ་ཐིགས་ཀྱི་འགྲེལ་པ་ང་ཞ་རྒྱ་མཚོ་ཆུ་ཐིགས་ཀྱི་འགྲེལ་པ་སལ་ལེད། ཏེ་ནེ་ཏེའོ་ང་ཞའི་མ་ནེ་དོན་དང་ལྡན་པ་ཏེ་ནེ་སེམས་ཅན་ཐམས་ཅད་ལ་ཕན་ཅེས་ཏེ་ནེ་བླ་མ་རིན་པོ་ཆེ་བཀའ་དྲིན་ཅན་དགེ་བའི་བཤེས་གཉེན་གུན་ནི་སྐུ་ཚེ་མཛད་པ་བརྟན་ཅེས་སི་ཕི་ཡ་ང་ཏང་སྐུ་ཚེ་མཛད་པ་བསྐལ་བརྒྱ་ཁྲི་ཕྲག་བརྟན་ཅེས་སི་ཕི་ཡ་ཏེ་ནེ་ང་ཞའི་གསོལ་བ་སྨོན་ལམ་དང་མཉམ་པོ་སེམས་ཅན་ཐམས་ཅད་ལ་ང་ཏང་འགྲོ་བ་མི་རིགས་སེམས་ཅན་ཐམས་ཅད་ལ་ཕན་ཅེས་སི་ཏེ་ནེ་ང་ཞའི་ལས་གུན་ཧྲུལ་ལེན་ཡོད། ཏེ་ནེ་ཏེ་འཕྲོད་འཛིན་གུན་ཉེ་ཞ་ཏུས་ཏུས་ཏུས་སི་ཀ་ཏེ་ནེ་ང་ཏང་འི་ཀ་བརྙན་ཐུང་བརྒྱུད་དེ་ཡ་ཏེའོ་མེན་པ་གསུང་འཕྲིན་བརྒྱུད་དེ་ཡ་ཏེའོ་མེན་པ་འདྲ་པར་བརྒྱུད་དེ་ང་ཞའི་ཕུལ་ལེན་ཅིག་ཡང་ཡོད་དེ་ནོག། ཏེ་ནེ་ཏེའོ་ཉེ་ཞ་ལྷན་རྒྱས་སི་གཟིགས་ཏེ་ཏེ་ནེ་བདེན་པའི་ང་ཏང་དགའ་བ་སྒོམ་ཅེས་དང་ཏེ་ནེ་ཉེ་ཞའི་སྦྱིན་བདག་ལྷན་རྒྱས་སི་སལ་ཁན་ནི་ཆུ་ཐིགས་ཀྱི་འགྲེལ་པ་གུན་ང་ཏང་བསོད་ནམས་བསགས་ཅེས་སི་ང་ཞའི་འགྲོ་དོན་ལ་སེམས་ཅན་ཐམས་ཅད་དི་འགྲོ་དོན་ལ་སལ་ཅེས་སི་ཏེ་ནེ་ང་ཞའི་ཚིར་ཀ་གུན་ཨིན། ཐུགས་རྗེ་ཆེ། ཏེ་ནེ་ཨིན་ན་ཡང་ཚིག་ཆད་པ་ལྷག་པ་ནོར་བ་ཡོད་ན་བཤགས་པ་རྣམས་ཞུ་ལེ།